না ওই ଆମର ବାଲିଆ ନା ନାଇଁ ଆମ ମାସେ ମିନଟ ପଣାରେ ମାସେ ଧାନ ସରିବା ଆମେ କଷିଛୁ। हाथ काढ़े कृष्णा ନା ଅରୁଆ ତଳେ ଉଷୁନା ଭିକା ଦେବ ଭିକା ଦେବ कौन कर ରାତିରେ ଭିକା ଦେଲେ ଉଷୁନା କରି ଅରୁଆ ତଳେ ଭିକା ଦେବେ मुसुरा तल देवी ଦେଲ ତ ଦେଲ और तल देवी ନିଜର ଖାଇବା ପାଇଁ ठाकुर पुला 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 से पाखु जाऊन पुलौन पुला नना को खुशते नना को खुशते ଠାକୁର ବି ଡାକିଲେ ନା ଖାଲି ବୁଲେଇ ନା ଡାକିଲେ ମାନ पछू जाए भिड़ कर से जूम कर लेना काटते